2005 ସାଲର୍ ପିକନିକ୍ ଅନୁଭୂତିକେ ନେଇକରି କବିତା ପିକନିକ୍ ଚନ୍ଦରପୁର। ଛାଡ଼ଖାଇ ଦିନେ ହୁଦେ ପିଲା, ଛାଡ଼ଖାଇ ଦିନେ ହୁଦେ ପିଲା, ବାହାରଲୁଁ ଆମେ ପିକନିକ୍ ଚନ୍ଦରପୁର। ଆମର୍ ଗାଁ ଠାନୁ ଚନ୍ଦରପୁର 80 କିଲୋମିଟର ଧୁର୍। ହେଥିର୍ ଲାଗି ବୋଲି କମାଣ୍ଡର ଗାଡ଼ି ଗୁଟେ ପଟାଲୁଁ 900 ଟଙ୍କାକେ। ଡ୍ରାଇଭର ବଏଲା, 18 ଝନ୍ନୁ ଝନେ ବି ଅତକା ହେଲେଁ, ଦଶା ଦୋଷ୍ ନୁହେଁସେ ରେ ଭାଇ ମୋର୍। କାଁ କରି ବଏଲେଁ ଛତିଶଗଡ଼ ପୁଲିସ୍ ଆଁ କରିଥିବା, ମନେ ରଖିଥିବ ଏକା ସୁର୍। ଡ୍ରାଇଭରର୍ କହେତି କଥାକେ ଡର୍ହା ମର୍ହା ଗନି ଗନି କରି 18 ଝନ୍ ପିଲା ଗାଡ଼ି ଭିତରେ ବସ୍ଲୁଁ। ଝୁଲପୁହୁନ ବାହାରି କରି ଘେଁସ୍ ଠାନେ 8 କେଜି ମେଲଛା ଶିକାର ଘିନ୍ଲୁଁ। ଶିକାର ଘିନି ସାଏଲା ଉତାରୁ ପିଲାକର୍ ଭିତରେ କେତେ ଦେଖବ ଫୁସୁର୍ ଫାସର୍। କିଏ ବୋଲୁଛେ, ଶିକାର ସାଙ୍ଗେ ଘୁଡ଼ା ଛାପ୍ ନେଇ ହେଲେ ରେ ଭାଇ, ନାଇଁ ହଏ ବତର୍। ଯାତେ ଯାତେ ଠିକ୍ ସମଯୁଗ୍କେ ବାଟା ପଡ଼ଲା ପେଟୁପାଲି ଭାଟି, ଧରି ପକାଲୁଁ 20-25ଟା ପେକ୍। ଗାଡ଼ି ଭିତରେ ବସିଥେଇକରି କିଏ ବୋଲୁଛେ, ଜୋନ୍ ସାର୍ ପିଇମି, ଆରୁ ନାଚ୍ମି ରସଲକେଲି ମେଲା ଜଡ଼, ଆରୁ ନାଚ୍ମି ରସଲକେଲି ମେଲା ଜଡ଼, ବେଟ୍ରା ସାଙ୍ଗେ ଲଗେଇ କରି ଡେକ୍। ପହଞ୍ଚି ଗଲୁ ଆମେ ଚନ୍ଦରପୁରକେ ସମିଆ 7ଟା ବଜେ। ମୁଇଁ ବଲବାଟା ବୁଢ଼େ ଟିଙ୍ଗାଲି, ଗାଡ଼ିନୁ ଉତରିଲି କି ନାଇଁ, ଆରୁ ଧରଲି ବ୍ରସ୍, ସାବୁନ୍, ପେଷ୍ଟ, ମନ୍ ମନସାର୍ ଦାଁତକେ ଘଷଲି, ମହାନଦୀର୍ ପାନି ଛଏରା ଦେଖି ସତେ। ଗାଧି ପାଧି ସାଏଲା ଉତାରୁ ନାସ୍ତା କଲୁଁ, ମିଠା ଲଡୁ, ସିଓ କଦେଲ୍, ଧାଡ଼ିକେ ଧାଡ଼ି ବସି ସଭେ। ତାର୍ ପରେ ପରେ ପେଣ୍ଟ ସାର୍ଟ ପିନ୍ଧା ପୁନ୍ଧି, snow powder, fair and lovely, ନାକେ କାନେ ମୁହେଁ ଘଷା ଘଷି, ମହାନଦୀ ବ୍ରିଜ୍ ଉପରେ ଚାଲୁନ୍ ଚାଲୁନ୍ ଅଧା ବାଟେ ପଡ଼ଲା ନାଥେନ୍ ଦେଇ, ସେ ତ ଜଗତର୍ ଜନନୀ, ମେହେଜିର୍ କଥାକେ ମାନିକରି କେନ୍ତା ଗୁଟେ ପୁଲିସ୍ ଅଫିସର ତାର୍ ଖୁଡ଼ୁପୁଅକେ ଫିକି ନେସି ପାନି, ଆରୁ ନାଥେନ୍ ଦେଇ ମା ସାଙ୍ଗେ ସାଙ୍ଗ୍ ଉଭା ହେଇ ପନତ୍ କାନି ପେସରେଇ କରି କେନ୍ତା ଆନସନ୍ ପେନ୍ ଭିତରୁ ଛାନି। ଇଟା ହଉଛେ ନାଥେନ୍ ଦେଇର୍ କଥାନି, ଇଟା ହଉଛେ ନାଥେନ୍ ଦେଇର୍ କଥାନି। ମହାନଦୀର୍ ଆରେ ଖଣି ପୂଜା ପାଉଛନ୍ ବିରାଟ ପାହାଡ଼ ଉପରେ ମା ଚନ୍ଦ୍ରହାସିନୀ। ଜନ୍ ଲେଖେଁ ତାକର୍ ହସ ହସ ମୁହଁ, ଭାବେ ଭଜଲେଁ, ଦୁଃଖେ ଡାକଲେଁ, କଲେଁ ହାରି ଗୁହାରି, ସେ ତ ଜଗତର୍ ଜନନୀ, ଭକ୍ତର୍ ମନ୍କେ ନେଉଛନ୍ ଘିନି, ମା ଚନ୍ଦ୍ରହାସିନୀ, ମା ଚନ୍ଦ୍ରହାସିନୀ। ଧନ୍ୟବାଦ।